ምን ስቱድዮ ኤሪ ቲቪ ሰላመትነ እንዴ እንቀድም፣ እግል ዮም ምሴት ዱሉይ ለሀለ አክባር እንቀድምኩም። ከአክባር ለቀርብ እግልኩም መሐመድ ጅመ መሐመድ ዑመር አና። ከሰልፍ ለዐባይ አርእሱ። ረኢስ እስያስ ናይ ሱዳን ዝያረት እንዴ አትመመ ዐዱ አቅበለ። ዲብ አዲበራ ዲብ ሀለ መርከዝ ክልኩል ዮም ዲበ ገአ ፈሐስ 24 ነፈር ኮሮና ጸንሐቶም። ኤሪትሪን ስካን ስዊስራ ዝያድ 86 አልፍ ዶላር እግል ሰንዱቅ አማነት ሹሀዳ ትበረዐው። ድወል ሕልፍ ኔቶ ለደፍዓሁ እሽትራክ እግል ወስከ አሜሪካ ትላኬት። ድወል ኤስያን ዲብ ቬትናም ናይ ሖል ወዐላሆም አንበተው። ዲብ ሳሕል አልዓጅ እበ ዘልመ ዝላም ድቅብት ምን ልውሕዶ ሰብዕ ነፈር ሞተው። ረኢስ እስያስ አፈወርቂ፣ ረኢስ ምጅልስ ስያዲ ሱዳን ዐብደልፈታሕ አልቡርሃን እበ ወደያ እግሉ ዐዙመት ምን ዮም 25 ጁን ዲብ ሱዳን ለወደያ ጀውለት ሽቅል እንዴ አትመመ፣ ዮም አድሐ አቅበላ። እትለ ናይ ሰለስ አምዕል ዝያረቱ፣ ረኢስ እስያስ ምስል ረኢስ ምጅልስ ስያዲ ጀነራል ዐብደልፈታሕ አልቡርሃን ወረኢስ ውዘራእ ዐብደላ ሐምዶክ እንዴ አምሐበራ፣ ዲብ አደቀቦት ዕላቀት ክልኤ ለጀሀት ወአህምየት ለቡ ናይ መንጠቀት ቀድያት ወተጠውራት እብ ፋይሕ ሀድጋ ወአፍካር ትባደላ። ምስል ረኢስ ምጅልስ ስያዲ ዲብ በገአ፣ ዲብ ሐዲስ ቴለል ሱዳን ወተጠውራት መንጠቀት ለረከዘ ህድግ፣ ክልኦት ለሜርሐት ሄራር ናይለ ቀደም እለ ለትበጽሐ ናይ መዓወነት እትፋቅያት እንዴ ቀየመው፣ ሸራከት ሕበር መዓወነት መንጠቀት እግል ትደቀብ፣ እተ ክምሰልሁመ እብ ክልኤ ለደውለት ፋግር ለሀለ በራምጅያት ጥሞሕ እበ ተአደምዕ ገበይ እግል ልሰርገል ጅህድ ሕበር እግል ልደቀብ ዲብ ውፋቅ በጽሐው። ረኢስ እስያስ ወረኢስ ውዘራእ ሐምዶክ ህዬ፣ መዓወነት ድወል ቀር አፍሪቅያ ሕርያን እንዴ ኢገብእ፣ ዋጅብ ወአሳሲ ክምሰልቱ ሐቆለ ሀድገው፣ ፍንጌ ድወል መንጠቀት ለልትከለቅ ኢመፋህመት ወፈርግ ለልትባላሕ ዲቡ ክምሰል ገአ ዳምናም ክምሰልቶም ሸርሐው። እምበል ረኢስ እስያስ ምስል አወላይ ናይብ ረኢስ ምጅልስ ስያዲ ጀነራል መሐመድ ሐምዳን ዶግሎ እንዴ አምሐበራ፣ ዲብ ሕድ ለሸቤህ ጋራት ሀድገው። ጀነራል መሐመድ ሐምዳን ዶግሎ ህዬ፣ እግል ሕሽመት ረኢስ እስያስ አፈወርቂ ወምስሉ ለጌሰ ወፍድ በራምጃት ዓዳት ለተለ ሕራብ ወደ። እምበል ረኢስ እስያስ ወምስሉ ለሳፈረው ሰብ ሰልጠት ምን ከርቱም 127 ኪሎ ሜትር ራይም እተ ሀለ መሽረዕ ሐርስ አግሮ ኢንዳስትሪ ጀውለት ወደው። ወዚር ካርጅየት አሰይድ ዑስማን ሳልሕ ወጌምያይ ረኢስ አሰይድ የማነ ገብረአብ ምስል ረኢስ እስያስ አፈወርቂ ሱፉራም ዐለው። ሐብሬ ምን ውዛረት ዓፍየት። እተ ሐልፈ ሳምኖታት እብ ብዝሒ ምን ሱዳን እግል ለአተው ዲብ ባካት አዴበራ ዲብ ሀለ መርከዝ ክልኩል ለሀለው፣ ዮም 27 ጁን እግል ካልኣይ ወናይ ደንጎበ መጅሙዐት ዲበ ገአ ፈሐስ ላቦራቶሪ 24 ነፈር ኮሮና ቫይረስ ክምሰል ጸንሐ ዲቦም ተአከደ። ሐረከት ሸዐብ ምን ሐቴ ደውለት አስክ ብዕዳት ምንዕት ምንመ ሀሌት፣ እብ ገበይ ጥልቀት ትንከር ምን ግዋሬ ድወል አቶብያ፣ ሱዳን፣ ጅቡቲ ወየመን እብ በር ወበሐር ላኪን ለአተላሌ ህላ። እት ኤረትርየ ዕሙማይ ዕልብ ናይና እብ ቫይረስ ኮሮና ለትጸበጠው መዋጢኒን አስክ አዜ 191 በጽሕ ህላ። 53 ምን እሎም እብ ለገአ እግሎም መራዕየት ዓፍየት እንዴ ሐየው ምን እስብዳልያት ልሳርሖ ዲብ ሀለው፣ 138 ህዬ አስክ ለዲብ እስብዳልየት መራዕየት ገብእ እግሎም ህሌት። ውዛረት ዓፍየት፣ 27 ጁን 2020። እግል ሀወኖት ገሽለት ኮሮና ቫይረስ ለፈግረ መምሬሕ እንዴ ሐሸመው ምን አምዕላይ ሽቅሎም እግል ለትገሰው ግድዓም እብ ደዋዬሕ ለልትነሰእ መባደራት ሰዳይት ወምሕክ ክራይ ዲብ ለትፈናተ ምዴርያት ጋሽ በርካ ለአተላሌ ህለ። እብ አሳስ እሊ ዲብ ምዴርያት ባርንቶ እብ ገበይ መክተብ መሕበር ወጠን አዋልድ አንሳት ኤረትርያ ናይለ ምዴርየት ምን ቱጃር ለፈግረ ሓጃት እስትህላክ እግል አንሳት ግድዓት ካፈለ። ሕድ እበ ሸቢ ዲብ ምዴርየት አይኮተ ስካን እዳራት ደዋዬሕ ግራሻ 20 ኩንታል፣ ሊባንያይ 14 ኩንታል፣ ሀደምደሜ 18 ኩንታል እክል፣ ስካን እዳረት ደዋዬሕ ሐሸንኬጤ 12 ረአስ ምን አጣል ወአባግዕ ልትበረዖ ዲብ ሀለው፣ ዲብ ዐመልየት ብናእ እስብዳልየት መዕያ ሸቁ ለህለው አንፋር ሸሪከት ብናእ ሰገን 5000 ናቅፋ ትበረዐው። እሊ ክንዲ እንቱ፣ አሰይድ ዐብደላ አሰፋው ዲብ አለቡ እግል መአሰሰት ለተአጀረት ናይ ሰለስ ወሬሕ፣ አሰይድ በራኸ አሰፍሃ ዲብ ሀይኮተ እግል ሰለስ ሰብ እጃር ናይ ወሬሕ፣ አሰይድ ገብረሂወት ሀይሌ እግል ክልኦት መአሰሰት ናይ አርበዕ ወሬሕ፣ ዲብ ሻምብቆ ለነብር ቃሽ ተወልዴ ዘራጽዮን ዲብ ሻምብቆ ወዐዲ ደቂ ሸሓይ እግል ሰብዕ ሰብ እጃር አስክ ገሽለት ኮሮና ትሰርት፣ አሰይድ ይከአሎ ወልዴ ሳምኤል ርእሶም ህዬ እግል ክልኤ ሰብ እጃር ናይ ሰለስ ወሬሕ ክራይም ሐከቦም። ሕድ እበ ሸበ አሰይድ የኒዮሁን በረኸት እብ ወጼዋሁ ለምለም ዮሴፍ ዲብ መዲነት ስነይ እግል ሐተ መአሰሰት ሐተ ቤት ሰከን ናይ አርበዕ ወሬሕ፣ አሰይዳ ኤልሳ ተስፋይ እግል ሰለስ ሰብ እጃር ናይ ሰለስ ወሬሕ፣ ስሙ እግል ትሸራሕ ለኢሐዛ ዲብ ስነይ ለነብር እግል አርበዕ መአሰሳት ናይ ክልኤ ወሬሕ፣ አሰይድ ካሕሳይ ገብረስላሴ ወእሲቱ አሰይደ ዘውዲ ምሕረተአብ እግል ክልኤ መአሰሳት ናይ ሐምስ ወሬሕ፣ ዌርሰት መርሑም ይፍጠር ክዳኔ እግል ሐተ መአሰሰት ወሰለስ ቤት ሰከን ናይ ክልኤ ወሬሕ፣ ዲብ አስመረ ለነብር አሰይድ ተክላይ አድሐኖም ህዬ ዲብ መዲነት ስነይ እግል ሐተ ዓይለት ናይ ክልኤ ወሬሕ ክራይ ሳምሐዎም። ኤሪትሪን ስካን ስዌስራ፣ መናሰበት 20 ጁን ዝያድ 86,504 ዶላር አሜሪካ እግል ራዘቆ ሰንዱቅ አማነት ሹሀዳ ትበርዐው። እሊ ለከስስ ተቅሪር ሀለ እግልና ከታም ጽበጡ ምን ዓሻ ዑስማን። ስዌስራ እብ መናሰበት 20 ጁን ዝያድ 86,504 ዶላር አሜሪካ እግል ራዘቆ ሰንዱቅ አማነት ሹሀዳ ትበርዐው። ልት መዳይን ጀኔቫ፣ ሉዛን፣ ፍሪቦርግ፣ ሲዮን፣ ሽፋውዘን፣ ቦርን፣ ዙሪክ፣ አርጋው፣ ስሎተርን፣ ሳንጋለን፣ ቢልበይን፣ ትርጋው፣ ባዝል፣ ሉዘር ወብዕዳት መዳይን ለገብአት ፊቃዶ አብርሆት ሸሜዕ፣ ሄራር እግር፣ ተበርዓት ወብዕድ ለአትከምክም ዐለት። እብ አሳስ ለበጽሐተነ ሐብሬ፣ ልጅነት ረዛቆን ሰንዱቅ አማነት ሹሀዳ ካንቶን ቲቺኖ 5,080 ዶላር፣ ልጅነት ረዛቆን ሰንዱቅ አማነት ሹሀዳ ካንቶን ወስሎተርን 5,130 ዶላር፣ ጃልየት ኤሪትሪን ዲብ ካንቶን ወሉዘር 3,680 ዶላር፣ ጃልየት ኤሪትሪን ዲብ ካንቶን ወኩር መስኡልየት ሐምስ ዓይለት ሹሀዳ ግድዓት መደት ክልኤ ሰነት 3,600 ዶላር፣ ቅስም መሕበር ወጠን አዋልድ አንሳት ካንቶን ቫሊስዮ 322 ዶላር፣ ልጅነት ረዛቆ ሰንዱቅ አማነት ሹሀዳ ካንቶን ቫሌ 500 ዶላር፣ ጃልየት ኤሪትሪን ዲብ ካንቶን ጀኔቫ እግል 11 ዓይለት ግድዓት 7,950 ዶላር፣ ልጅነት ረዛቆ ሰንዱቅ አማነት ሹሀዳ ካንቶን በርን 3,309 ዶላር፣ 10 አንፋር ጃልየት ኤሪትሪን ስካን በርን ህዬ እግል ሐምስ ዓይለት ግድዓት 4,032 ዶላር በርዐው። ሕድ እበ ሸቢህ ጃልየት ኤሪትሪን ዲብ ካንቶን ሳንጋሌ ወአፕንዘል እግል ረዛቆ ሰንዱቅ አማነት ሹሀዳ 5,950 ዶላር፣ ሰለስ አንፋር ጃልየት ኤሪትሪን ዲብ ካንቶን ሳንጋሌ ወአፕንዘል እግል ሐተ ዓይለት ሸሂድ ናይ ክልኤ ሰነት 720 ዶላር፣ ልጅነት ረዛቆ ሰንዱቅ አማነት ሹሀዳ ዲብ ካንቶን ባዝል 6,377 ዶላር፣ አንፋር ጀብሀት ሸዕብየት እግል ዲሞቅራጥየት ወዐዳለት ዲብ ካንቶን ባዝል እግል ረዛቆ ሰንዱቅ አማነት ሹሀዳ 4,170 ዶላር፣ ጃልየት ኤሪትሪን ዲብ ካንቶን ዙሪክ እግል ረዛቆ ሰንዱቅ አማነት ሹሀዳ 12,100 ዶላር፣ ጃልየት ኤሪትሪን ዲብ ፍሪንግቡርግ እግል ሐምስ ዓይለት ሹሀዳ ግድዓት ናይ ክልኤ ሰነት 3,600 ዶላር፣ ጃልየት ካንቶን ትርጋው እግል ረዛቆ ሰንዱቅ አማነት ሹሀዳ 5,290 ዶላር፣ ልጅነት ተዓውን ዓይላት ሹሀዳ ሕጉዛት ዲብ ሉዛን ወድዋረ ህዬ እግል ዓይላት ሹሀዳ 2,050 ዶላር በርዐው። ዲብ አቅሊም ዐንሰበ ፈሀም ጸማይም ዲብ አስባብ ወመሻክል ገሽለት ሕማም ኮሮና ቫይረስ ወአግቡይ ዳፍዖቱ ለረከዘ አትፋዝዖት ገብእ ህለ። መስኡለት ፈሬዕ መሕበር ጸማይም አቅሊም ዐንሰበ አሰይደ አስመረት ብርሃኔ እግል ኤሬና ዲባ ሀባተ ሐብሬ፣ ለመሕበር ጸማይም እብ ሰበብ ኢፈሀም አረይ ሕማም እግል ኢልግብኦ ምን ሰልፍ እንደ አንበታ ዲብ ጠባዬዕ ወአብሳር ዳፍዖት ኮሮና ቫይረስ ሐብሬ ለህይብ ክምሰል ጸንሐ ሸርሐት። ሓድረት ሕማም ዲብ ዐድና ወዐለም እግል ልፍሀሞ እብ ሰብ መቅደረት ወመደረሲን መሓደረት ክምሰል ልትሀየብ ለፈግረ መምሬሕ ዋጅብ ዲብ ፍዕል እግል ለውዑለ ህዬ መታብዐት ወመራዐየት ክምሰል ገብእ እግሎም አብርሀት። ሌኪን እዲንቱ እብ ሰበብ ገሽለት ኮሮና ቫይረስ ዲብ መናበረቶም መሻክል ለቦም ጸማይም ሰዳይት ማል ገብአት። ለእብ መሕበር ለገብአት ናይ 14,000 ናቅፋ ሰዳይት ምን አምዕላይ ሽቅሎም ጉስያም እግል ለህለው 20 ጸማይም ተሀየባ። እት አቅሊም ዐንሰበ ዲብ መሕበር ለትከምከመው ዝያድ 500 ጸማይም ክምሰል ህለው ወሳይቅ ለመሕበር ለአፍህም። ሓይሳም ወሓይሳት መጣበላትና ለእግሉ ታበላልኩም አክባር ዐድቱ፣ ሐቆ ለሐጫር መትዐደይ ዲብ አክባር ካርጅ መታብዐትኩም እንሴ። አንፋር ሕልፍ ቅብለት አትላንቲክ ኔቶ ላተን ድወል እግል ሕልፍ ደፍዓሁ ለዐላየ እሽትራክ እግል ለአዚደ አሜሪካ እብ ድግማን ትላኬት። ለድወል ምን ለብሕት 2 ምእታይት ናይለ ዓም እተየን እግል ኔቶ እግል ልድፈዐ ክምሰል ለትቀሰበ ምናተ፣ እምበል አሜሪካ አስክ እለ ዲብ ፍዕል ለአውዐለቶ ደውለት ክምሰል አለቡ ካትብ ድፋዕ አሜሪካ ማርክ ኢስፐር አተመረ። እብሊ ለዐበ ክፋል ድፍዕየት ገለድ ኔቶ ዲብ መሸንገል አሜሪካ ክሩይ ክምሰል ህላ ማርክ ኢስፐር አተመረ። ርኢስ ዶናልድ ትራምፕ አንፋር ለድወል እግል ልድፈዐው ለወጅበን ቅያስ ማል ሐቆለ ኢደፍዐያ ዐዱ እግል ጠብጥሮ ክምሰል ቀድርመ ለሐዝር ጸንሐ። ምናተ ርኢስ ትራምፕ እግል ዲብ ቃረት ኦሮባ ፍሩራም ለህለው ዴሽ አሜሪካ ለአትፈግር ናይ ሰነት ሜዛንየት ክምሰል ወሰከያመ ልትሐበር። በአሳስ ተቅሪር ዲብ ሰነት 2018 ሐድ 5 ቢልዮን ዶላር ለዐለት ሜዛንየት ሰነት ናይ ዮም ናይ ሰነት 2019 ሜዛንየት ዲብ ሐድ 7 ቢልዮን ዶላር ክምሰል ትወቀለትመ ልትአመር። እዳረት ርኢስ ትራምፕ ለዲብ ኦሮባ ፍሩር ለሀለ ዴሽ ሸዐብ ዲብ እለ ሰነት እለ ሐድ 6 ቢልዮን ዶላር ክምሰል ፈግረ እግሉ ለተቃሪር ለፍህሞ። ፈርሀት ሩስያ ክምሰል በ ለሸርሕ አሜሪካ ዲብ ጀርመን እት ፍርርቱ ምነ ሀሌት ዴሽ ዝያድ 9000 ዲብ ፖላንድ እግል ልጽናሕ አው እግል ልግዐዝ ትዳሌ ክምሰል ህሌት መሐሊሊን ዐስከርየት ለሐብሮ። አሜሪካ መዐደይ በሐር ዲብ ትወድዮ ሐምላት ዐስከርየት ሜዛንየት ብዝሕት ምነ ለአፈግረ ድወል እዲነ ክምሰል ቱ ልትአመር። ተንዚም ድወል ግብለት ምፍጋር ጸሓይ ኤስያ በህለት ኤስያን ማሌ 26 ጁን ዲብ ቬትናም ናይ ሖል ወዕላ አንበተ። እሊ እግል ሰልፍ ኢነት እብ ገበይ ቴክኖሎጂ ገብእ ለሀላ ወዕላ ዲብ ጋብሆት ገሽለት ኮቪድ 19 ወግራለ ገሽለት ለሀላ ናይ ሐሶሳይ እቅትሳድ ወራታት ዲበ ክምስልዮ ምስል ሰብ ሽርከት ላተን ድወል ወተናዚም ዲበ ሀላ መዓውነት ለረከዘ ክምሰልቱመ ትሸርሐ። እተ እብ ርኢስ ውዘራእ ቬትናም ኑግየን ሽዋን ፉክ እበ አስመዐ ከሊመት ለአትከሰተ ወዕላ ሜርሐት አንፋር ድወል ሐቆለ ገሽለት ኮሮና ቫይረስ ዲበ መንጠቀት ዲበ ለአፈግራሁ ስታት ሐይ ዓም፣ አሰሶት፣ መካዝን ደዋ ወአላት ሕክምና እተ ክምሰሌሁመ አንፋር ድወል ለልትዐበአሃ ደረጀት ምቅያስ ድድ ሕማም ገሽለት እንዴ ረከዘዮ ለሀድጎ ህለው። ድወል ግብለት ምፍጋር ጸሓይ ኤስያ እግል ራቀቦት ገሽለት ኮሮና ቫይረስ ለልትዐበአሁ ዲብ ናይ ሕበር ወራታት መንጠቀት ለረከዘ ምስዳራት ሕበር፣ ለገሽለት እግል ትሰብቡ ለትቀድር ለዐለት ደረር እንሳንየት ወእቅትሳድ ዲብ አንቀሶት አህምየት ዐባይ ክምሰል ዐለት እግሉመ ትጌመመ። ብሩነይ፣ ካምቦድያ፣ ኢንዶኔዥያ፣ ላኦስ፣ ማሌዥያ፣ ሚንማር፣ ፊሊፒንስ፣ ሲንጋፖር፣ ታይላንድ ወቬትናም ለከምክም ተንዚም ድወል ግብለት ምፍጋር ጸሓይ ኤስያ፣ ሰነት 1967 ለተአሰሰ ተንዚም ዲብ ገብእ፣ እሊ ወክድ እሊ ኦሮት ምነ ተናዚም ተአሲር ለበን ድወል ዐለምና ለከምክም ጋብእ ህለ። ሐቴ ምነ ድወል ምውዳቅ ጸሓይ አፍሪቅያ ላተ ደውለት ሳሕል አልዓጅ በህለት አይቨሪኮስት ዝላም ድቅብት ወሓለት ጀው እኪት እበ ሰበበት ወሓይዝ ምን ለውሕድ ሰብዕ ነፈር ክምሰል ሞተው ሀይአት ደሐን መደንየት እንዴ ዘክራይ ዔማታት አክባር ዲብ ዮም 26 ጁን አተመረ። እበ ዲብ መዲነት አቢጃን ክልኤ አምዕል ለአሰር ሕድ ለዘልመ ዝላም ድቅብት ለአጅሬቱ ብቆት ጠቢዐት፣ ዲብ አብያት ብዙሕ መባኒ ወብንየት ተሕትየት ደማር ክምሰል ጀሬት ሀይአት ደሐን መደንየት ዲብ ሸርሖ፣ ብዝሓም ምክራዮም ቅዊት ክምሰል ህሌትመ ህይ አተምረው። ሀይአት መታብዐት ሜትሮሎጂ ሳሕል አልዓጅ ዮም 27 ጁን ዲበ ባካ ዝያድ 300 ሚሊ ሊትር መቅያስ ለቡ ዝላም ድቅብት እግል ትዝለም ክምሰል ቀድር ሐብሬ ሐቆ ሓለት ጀው ክምሰል ህሌት እንዴ ሐበረው፣ መዋጥኒን ዲብ ሐረከቶም እግል ልትደገጎ ዲበ ለአፈሪህ ድዋራት ለህለው ህዬ ዲብ ደማን ለቡ አካናት እግል ልገዐዞ ልትላከው ህለው። እት መዲነት አቢጃን ዲበ ሐልፋ ዮም 18 ጁን እበ ሳደፈት እለ ለትመስል ብቆት ጠቢዐት 13 ነፈር ክምሰል ሞተውመ ልትዘከር። እተ ዐድ ምን ክፍለት ወሬሕ አብሪል አስክ ኦክቶበር ዲበ ሀለ ሒን ዝላም ብቆት ወሓይዝ ሀረአት አርድ ክምሰል ሳድፍ ተቃሪር ዲብ ለሐብሮ፣ እብ ሰበቡ ክል ሰነት አርወሐት ዐስሮታት አንፋር ክምሰል ፈኔመ ልትአመር። ሐሰን መትበለትና አክባር ዲላ ታመ። ሰላም ንትርኤ።